ଆମେ ବିଶ୍ରାଗୁଳୁ ଯିମୁଇଁ। ଦେଖିଆ କିରା କିରା ଆଣିଯ ଯେ ହାଟରୁ ଆଜି। କିରା କିରା ଆଣିଛେ। କିରା? ଝିଅ ପାଇଁ ନାଇଁ, ସେ କେତେ କଷ୍ଟ ତାପରଟା। ସେ କେନ୍ ଚପଲ ଆଣିଛ ଯେ? ଭଲ ଲାଗୁନି? ଭଲ ଲାଗୁନି। ପିନ୍ଧ ତ ଝିଅ ଦେଖି। ବାୟାଣୀରେ। ଚପଲ ଛିଡ଼ି ଯାଇଛି ବାୟାଣୀର। ଦିଦି ଚପଲ ରାଗ ମା, ଦିଦି ଚପଲ। ଆ ପାଇଁ ଆଣିଦେଲନି ହେଲ। ପିନ୍ଧ, ଛିଡ଼େଇ ନଥ। ଏ ଝିଅ, ଛିଡ଼ାନି। ହେଇନି, ହେବ କି ନ ହେବ, ଛିଡ଼େଇ ନଥା। ହେବ ବୋଧେ। ଆଉ ଟିକେ ବଡ଼, ଆଉ ଟିକେ ବଡ଼ ଆଣିଥିଲେ ହେତା। ହେବ ବୋଧେ ଲୋ। ଏଇଟା ତାର ଇଏ ହେଇନି ନା, ଇଏ ହେଇଛି ଖେଳନା। ମାନେ ପାଣି ଟିକେ ପଡ଼ିଲେ ବି ଟିକେ ହେତକା ହେଇଯିବ ଆଉ। ଏଟା ଟାଇଟ୍ ହେବ ନୂଆଟା ଯେ। ଟିକେ ଆଉ ଟିକେ ଆଣିଥିଲେ ହେତା ଆଉ। ତୁଇ ଗଳିଆ ତ ମା। ଇନ୍ଦ୍ର ତ ଦିଦି ଚପଲ ପିନ୍ଧୁଛୁ। ପିନ୍ଧି। ଦେ ପିଠ ତମର ଚପଲ। ଏ ମା। କି ଚପଲ ଆଣିଦେବ ଯାଇ ସିଏ ତ ଭରି କଲା ଆଉ। ମଉସାକୁ ମଉସା ଯାଇ ଯେ ଚପଲ ଆଣିଦେ। ମୁଁ ଆଉ ଦେଖିନି, ସିଏ ଦେଖିଲେ ହିଁ ନାହିଁ। ହଁ, ମୁଁ ଏମିତି ଯାଉ। 13 ନମ୍ବରଟା ହେଲେ ଟିକେ ଟାଇଟ୍ ହଉଛି ବୋଲେ ନୂଆଟା ବୋଲି ଟାଇଟ୍ ହଉଛି ମୁଁ ଭାବୁଛି ବି। ଶଳା ଚପଲ ମଳିଆ ଦେଖାଯାଉଛି। ଦେହ ପିନ୍ଧନା ମା, ଏଟା ତାର ଦେହ ଯାକେ ହଉଛି। ହଁ ତ, ଆଜି ଏଇଟା ହବ, ହବ, ହେଟା ହବ। ଥାଉ ଝିଅ ଥାଉ, ତାକେନ ଭାଇ ଭଉଣୀ ଯାଉତୁ। ଖାଲି ତ କହିଲେ ତ ଶୁଣିବନି ଆଉ। ପଇସା ଦେବି କିରା? କେତନା ରୁପିଆ? ସବୁ ଅଲଗା ଅଲଗା ଦେଇ ଦେଇଛ। ମୁଢ଼ି ପରା ଅଛି, ହେଲେ ମୁଢ଼ି ଯୋଡ଼େ ଆଣବ ତ। ଗୋଟେ କୁଡ଼ା ମୁଢ଼ି ପରା ଅଛି। ଆଣିନି। ତୋର ପାଞ୍ଚ କି ଛଅ, ଏ ଦୁଇଟାର ଯୋଡ଼ା ହେଲେ ଆଉ। ଚାଲ, ଚାଲ ଦେଖବା କିରା। ହଁ, ଚାଲ ଦେଖବା ଝିଅ କିରା କହୁଛି।